Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Samantā ဤစကြဝဠာခွင် ပတ်ဝန်းကျင်မှာ cakkavāḷesu စကြဝဠာပေါင်း တိုက်တစ်သောင်းတို့၌ devatā နတ်ဗြဟ္မာအပေါင်းတို့သည် atra ဤပရိတရားဟောကြားရာဌာနသို့ āgacchantu လာရောက်ကြကုန်လော။ Munirājassa မုနိတို့ဘုရင်ရှင်တော်မြတ်ဘုရား၏ saggamokkha နတ်ပြည်နိဗ္ဗာန်ကျိုးကိုပေးတတ်သော saddhammaṃ ပရိတရားတော်ကို suṇantu နားလည်ကြကုန်လော။ Dhammassavanakālo ayaṃ bhadantā. Bhadantā အိုနတ်များတို့ ayaṃ ဤချိန်ခါသည်ကား dhammassavanakālo တရားနာဖို့အချိန်ခါပါပေတည်း။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Arahato 1500 ကိလေသာညစ်ကြေးတို့မှလည်း ကင်းဝေးသန့်ရှင်းတော်မူတတ်ပါပေတတ်သော arahato 1500 ကိလေသာတည်းဟူသော အတွင်းရန်အပြင်ရန်တွေကို အကြွင်းအကျန်မထား ဘယ်သူကိုမှအကူအညီမခေါ်ဘဲ ပါရမီဘုန်းဟုန်းတန်ခိုးဂုဏ်တို့ဖြင့် ကောင်းစွာအောင်တော်မူနိုင်တော်မူသတ်တော်မူတတ်ပါပေတတ်သော arahato paṭiccasamuppāda သံသရာစက်ရာက အကိုတို့ကိုလည်း ချိုးဖျက်ခုတ်တင်သုတ်သင်ရှင်းလင်းတော်မူတတ်ပါပေတတ်သော arahato ဆိတ်ကွယ်ရာအရပ်၌ ကိုယ်အမူအရာ နှုတ်အမူအရာ စိတ်အမူအရာတို့ဖြင့် မကောင်းမှုမှန်သမျှတို့ကို ပြုကျင့်တော်မမူ ပြောဆိုတော်မမူ ကြံစည်တော်မမူတတ်ပါပေတတ်သော arahato ဗြဟ္မာနတ်လူခပ်သိမ်းသူတို့၏ ပူဇော်ဖွယ်လှူဒါန်းဖွယ်မှန်သမျှတို့ကိုလည်း ခံယူခြင်းကထိုက်တော်မူပါပေတတ်သော sammāsambuddhassa သင်္ခါရဝိကာရလက္ခဏာနိဗ္ဗာန်ပညာဟုဆိုသော နိယငါးတန်တရားမှန်ကို ဆရာမဆို မိမိအလိုလို ကိုယ်တော်တိုင်သာလျှင် သင်အမူဉာဏ်ဖြင့် မဖောက်မဖြတ်မှန်ကန်စွာ ထိုးထွင်း၍ သိမြင်တော်မူတတ်ပါပေတတ်သော sammāsambuddhassa ဒုက္ခသမုဒယနိရောဓနှင့် မဂ္ဂမည်သာလေးသစ္စာကို ဦးစွာပိုင်ပိုင်သိမြင်နိုင်၍ သုံးဆိုင်ဘို့ချိန်မျှဝေနေကို မသွေကိုယ်တူသိစေတော်မူတတ်ပါပေတတ်သော sammāsambuddhassa သိစရာရှိသမျှတရားအောက်သို့လုံးစုံကို အကုန်စင်ဆရာမဆို မိမိအလိုလို ကိုယ်တော်တိုင် သင်အမူဉာဏ်ဖြင့် မဖောက်မဖြတ်မှန်ကန်စွာ ထိုးထွင်း၍ သိမြင်တော်မူတတ်ပါပေတတ်သော bhagavato ကာမရူပအရူပဟု ဘဝသုံးပါးဝရထား၌ ပြေးသွားစေတတ်ခြင်းလိစေတတ်နှင့် ကာမတဏှာ ဘဝတဏှာ ဝိဘဝတဏှာတည်းဟူသော တဏှာသုံးတန်းကိုလည်း ထွေးအောင်စွန့်ပယ်တော်မူတတ်ပါပေတတ်သော bhagavato ခန္ဓာမံ မိစ္ဆာမံ ကိလေသာမံ ဘိသင်္ခါရမံ ဒေဝဗုဒ္ဓမံတည်းဟူသော မံငါးပါးတို့ကိုလည်း ချိုးဖျက်ခုတ်ထွင်သုတ်သင်ရှင်းလင်းတော်မူတတ်ပါပေတတ်သော bhagavato indriyā dhammā yattha thīti kāmā paññattā မည် ဘုန်းတော်ခြောက်လေးနှင့်ပြည့်စုံတော်မူတတ်ပါပေတတ်သော tassa tāti tassa lābha alābha စသည်ရှစ်တန်လောကဓံတို့ကြောင့် ဖောက်ပြန်တုန်လှုပ်ခြင်းမရှိ ပကတိတည်ကြည်သော တာရိဂုဏ်နှင့်ပြည့်စုံတော်မူတတ်ပါပေတတ်သော tassa tāti tassa လောကဓံဓလေ့မုန်တိုင်း ဝှေ့လည်းမရွေ့မယိုင် ကျောက်စာတိုင်းသို့ ခိုင်ခိုင်ခံ့ခံ့တည်တံ့သော တာရိဂုဏ်နှင့်ပြည့်စုံတော်မူသော ထိုဘုန်းတော်ခြောက်ပါးသခင် သဗ္ဗညုရှင်တော်မြတ်ဘုရားအား မေ ဘုရားတပည့်တော်၏ နမော ကာယဝစီ မနော ကြည်လျက် အင်္ဒြေညွတ်လျောလက်အုပ်မိုး၍ ရှိခိုးရခြင်းသည် နမော ကိုယ်နှုတ်နှလုံးသုံးပါး ပြောင်းပြောမန်ကိုလျော့၍ ကထွတ်မြတ်နိုးလက်အုပ်မိုး၍ ရှိခိုးရခြင်းသည် အတ္တု ဘဝတု ကောင်းစွာမသွေဖြစ်ပါစေတည်း။ Ye santā santacittā tisaraṇasaraṇā ettha lokantare vā, bhummābhummā ca devā guṇagaṇagaṇābyāvaṭā sabbakālaṃ, ete āyantu devā varakanakamaye merurāje vasanto, santo santosahetuṃ munivaravacanaṃ sotumaggaṃ samaggaṃ. Ettha ဤစကြဝဠာ၌၎င်း၊ lokantare vā စကြဝဠာတစ်ပါး၌၎င်း၊ santā သူတော်ကောင်းဖြစ်ကုန်သော၊ santacittā ငြိမ်သက်သောစိတ်နှလုံးရှိကြကုန်သော၊ tisaraṇa သရဏ ရတနာသုံးပါးကိုသာ ကိုးကွယ်ရာရှိကြကုန်သော သဗ္ဗကာလ ခါခပ်သိမ်း guṇagaṇagaṇabyāvaṭā ဂုဏ်အပေါင်းကို ရယူ၍နှင့် အားစိုက်ကြိုးပမ်းကြကုန်သော ဘုံမာမင်းနှင့်ဖြစ်ကုန်သော ယိဒေဝါစ အကြင်နတ်တို့သည်၎င်း၊ အဘုံမာ မြေမတပါ ကောင်းကင်တလွှား၌ဖြစ်ကုန်သော ယိဒေဝါစ အကြင်နတ်ဗြဟ္မာတို့သည်၎င်း၊ ဝရကန္တကမယေ မြတ်သောရွှေစင်ဖြင့် ပြည့်သော မေရုရာဇေ တောင်မင်းထွတ်ခေါင် မြင့်မိုရ်တောင်၌ ဝဿန္တော နေသော သန္တော သူတော်ကောင်းဖြစ်ကုန်သော ယောဒေဝစ အကြင် သဉ္ဇနတ်မင်းသည်၎င်း အတ္တိ ရှိကုန်၏။ ဣတိ ဒေဝာ ထိုနတ်ဗြဟ္မာတို့သည် သန္တောသဟေတု နှစ်သက်ဝမ်းမြောက်ခြင်းအကြောင်းဖြစ်သော ဧကံ ကောင်းမြတ်သော မုနိဝရဝစနံ ဘုရားမြတ်၏စကားတရားတော်ကို သောတုံ နာယူခြင်းငှာ သမဂ္ဂံ အညီညွတ် အာယန္တု လာကြစေကုန်သတည်း။ သဗ္ဗေတု စက္ကဝါဠေတု ယက္ခ ဒေဝစ ဗြဟ္မဏော ယံ အမေဟိ ကတံ ပုညံ သဗ္ဗသမ္ပတ္တိသာတကံ သဗ္ဗေ တံ အနုမောဒိတွာ သမဂ္ဂါ သာသနေ ရတာ ပမာဒရဟိတာ ဟောန္တု အာရက္ခန္တု ဝိသေသတော။ သဗ္ဗေတု အလုံးစုံကုန်သော စက္ကဝါဠေတု စကြဝဠာပေါင်း တိုက်တစ်သောင်းတို့၌ သဗ္ဗေ ခပ်သိမ်းကုန်သော ယက္ခစ ဘီလူတို့သည်၎င်း၊ ဒေဝါစ နတ်တို့သည်၎င်း၊ ဗြဟ္မဏောစ ဗြဟ္မာတို့သည်၎င်း၊ အမေဟိ ငါတို့သည် သဗ္ဗသမ္ပတ္တိသာတကံ အလုံးစုံသော စည်းစိမ်ချမ်းသာကို ပြီးမြောက်စေတတ်သော ယံပုညံ အကြင်မကောင်းမှုကို၊ ယံပုညံ အကြင်ကောင်းမှုကို ကတံ ပြုအပ်ပြီ။ တံပုညံ ထိုကောင်းမှုကို အနုမောဒိတွာ ဝမ်းမြောက်ကြကုန်၍ သမဂ္ဂါ ညီညွတ်ကြကုန်လျက် သာသနေ ဘုရားအဆုံးအမ သာသနာတော်မြတ်၌ ရတာ ဝတ်လျော်ပျော်ပါ နှစ်ခြိုက်ကြကုန်သည် ဟောန္တု ဖြစ်ကြပါစေကုန်သတည်း။ ဝိသေသတော အထူးအားဖြင့် အာရက္ခန္တု လူသားတို့ကို ကွယ်ကာစောင့်ရှောက်မှု၌ ပမာဒရဟိတာ မေ့လျော့ခြင်းမှ ကင်းကြကုန်သည် ဟောန္တု ဖြစ်ကြပါစေကုန်သတည်း။ သာသနဿ စ လောကဿ ရုဒ္ဓိ ဘဝတု သဗ္ဗဒါ။ သာသနံပိ စ လောကဉ္စ ဒေဝါ ရက္ခန္တု သဗ္ဗဒါ။ သာသနဿ စ မြတ်စွာဘုရား သာသနာတော်၏၎င်း၊ လောကဿ စ သတ္တဝါပေါင်း၏၎င်း၊ သဗ္ဗဒါ ခပ်ခပ်သိမ်း ရုဒ္ဓိ တိုးတက်ကြီးပွားခြင်းသည် ဘဝတု ဖြစ်ပါစေသတည်း။ သာသနံပိ စ သာသနာတော်ကို၎င်း၊ လောကဉ္စ သတ္တဝါပေါင်းကို၎င်း၊ ဒေဝါ နတ်အများတို့သည် သဗ္ဗဒါ ခပ်ခပ်သိမ်း ရက္ခန္တု စောင့်ရှောက်ကြပါစေကုန်သတည်း။ သဗ္ဗေ ဟောန္တု သုခီ သဗ္ဗေ ပရိဝါရေဟိ အတ္တနော အနည်းဃာ သုမနာ ဟောန္တု သဟ သဗ္ဗေဟိ ညာတိဘိ။ သဗ္ဗေ သတ္တဝါအလုံးစုံတို့သည် အတ္တနော မိမိ၏ ပရိဝါရေဟိ ခြွေရန်သင်းမင်းတို့နှင့် သတ္တိတုတကွ သုခီ ချမ်းသာခြင်းရှိကြကုန်သည် ဟောန္တု ဖြစ်ကြပါစေကုန်သတည်း။ သဗ္ဗေဟိ အလုံးစုံကုန်သော ညာတိဘိ အဆွေမျိုးတို့နှင့် သဟ အတူတကွ အနည်းဃာ ဆင်းရဲမရှိကြကုန်သည် သုမနာ နှစ်သက်ရွှင်လန်းစိတ်ချမ်းသာကြကုန်သည် ဟောန္တု ဖြစ်ကြပါစေကုန်သတည်း။ ရဇတော ဝါ ဆိုရတော ဝါ မနုဿတော ဝါ အမနုဿတော ဝါ အဂ္ဂိတော ဝါ ဥဒကတော ဝါ ပိသာဇတော ဝါ ခန္ဓုကတော ဝါ ကန္တကတော ဝါ နက္ခတ္တတော ဝါ စန္ဒပါတရောဂတော ဝါ အသဓမ္မတော ဝါ အသန္ဒိဋ္ဌိတော ဝါ အသပုရိသတော ဝါ စန္ဒဟတ္တိ အသမိဂ ဂေါဏ ကုက္ကုရ အဟိ ဝိစ္ဆိက မဏိ သပ္ပဒိပိ အင်းဇ တိရစ္ဆာ သုဂရ မဟိသာ ယက္ခ ရက္ခသာဒိဟိ နာနာဘယတော ဝါ နာနာရောဂတော ဝါ နာနာဥပဒ္ဒဝတော ဝါ ရက္ခံ ဂဏ္ဏန္တု။ ရဇတော ဝါ မင်းဆိုးတို့မှ၎င်း၊ ဆိုရတော ဝါ ခူသူတို့မှ၎င်း၊ မနုဿတော ဝါ လူဆိုးတို့မှ၎င်း၊ အမနုဿတော ဝါ ဘီလူနတ်ဆိုးတို့မှ၎င်း၊ အဂ္ဂိတော ဝါ ဖျက်မီးတို့မှ၎င်း၊ ဥဒကတော ဝါ ဖျက်ရေတို့မှ၎င်း၊ ပိသာဇတော ဝါ မြေပုပ်ဘီလူတို့မှ၎င်း၊ ခန္ဓုကတော ဝါ သင်္ဂုတ်ခလုတ်တို့မှ၎င်း၊ ကန္တကတော ဝါ ဆူးညှောင့်တို့မှ၎င်း၊ နက္ခတ္တတော ဝါ မကောင်းသောနက္ခတ်တို့မှ၎င်း၊ စန္ဒပါတရောဂတော ဝါ ဇနပုတ်နှင့်ဖြစ်သောရောဂါဆိုးတို့မှ၎င်း၊ အသဓမ္မတော ဝါ မသူတော်တို့၏အကျင့်တရားတို့မှ၎င်း၊ အသန္ဒိဋ္ဌိတော ဝါ မှားသောအယူတို့မှ၎င်း၊ အသပုရိသတော ဝါ သူယုတ်မာတို့မှ၎င်း၊ စန္ဒဟတ္တိ အသမိဂ ဂေါဏ ကုက္ကုရ အဟိ ဝိစ္ဆိက မဏိ သပ္ပဒိပိ အင်းဇ တိရစ္ဆာ သုဂရ မဟိသာ ယက္ခ ရက္ခသာဒိဟိ။ ကြမ်းတမ်းသောဆင်၊ မြင်း၊ သမင်၊ နွား၊ ခွေး၊ မြွေ၊ ကင်းမြီးကောက်၊ မြွေဆိပ်၊ သစ်၊ ဝံ၊ အောင်၊ ဝက်၊ ကျွဲ၊ ဘီလူ၊ ယက္ခ အစရှိသည်တို့မှ၎င်း၊ နာနာဘယတော ဝါ ဘေးအမျိုးမျိုးတို့မှ၎င်း၊ နာနာရောဂတော ဝါ ရောဂါအမျိုးမျိုးတို့မှ၎င်း၊ nānūpaddavo vā အန္တရာယ်အမျိုးမျိုးတို့မှ၎င်း ārakkhaṃ ကာကွယ်စောင့်ရှောက်မှုကို gaṇhantu ယူကြစေကုန်သတည်း။ Yaṃ maṅgalaṃ dvādasāhi cintayitva sadevakā sotthānaṃ nādhikaccanti tādisaṃ maṅgalaṃ desitaṃ devadevena sabbapāpavināsanaṃ sabbalokahitatthayaṃ maṅgalaṃ taṃ bhaṇāma he. ဟေ အိုသူတော်ကောင်းတို့ sadevakā နတ်နှင့်တကွသော လူတို့သည် yaṃ maṅgalaṃ ယင်းမင်္ဂလာတရားတော်ကို dvādasāhi 12 နှစ်တို့တိုင်တိုင် cintayitva ကြံစည်တွေးတောကြလေကုန်မည် sotthānaṃ ချမ်းသာခြင်းအကြောင်း ကောင်းမြတ်ပေသော taṃ maṅgalaṃ ထိုမင်္ဂလာတရားတော်ကို nādhikaccanti မသိရှိနိုင်ကြလေကုန်။ Devadevena နတ်တို့ထက်နတ် အမြတ်ဆုံးဘုရားရှင်သည် sabbapāpavināsanaṃ အလုံးစုံသောမကောင်းမှုတို့ကိုပယ်ဖျောက်တတ်သော aṭṭhatiṃsaṃ 38 ပါးလည်းဖြစ်သော yaṃ maṅgalaṃ ယင်းမင်္ဂလာတရားတော်ကို sabbalokahitatthayaṃ အလုံးစုံသောသတ္တဝါပေါင်းများအကျိုးစီးပွားအလို့ငှာ desitaṃ ဟောတော်မူအပ်ပြီ။ Taṃ maṅgalaṃ ထို 38 ဖြာမင်္ဂလာတရားတော်ကို mayaṃ ငါတို့သည် bhaṇāma ရွတ်ကြကုန်စို့။ Evaṃ me sutaṃ. Ekaṃ samayaṃ bhagavā sāvatthiyaṃ viharati jetavane anāthapiṇḍikassa ārāme. Atha kho aññatarā devatā bhikkhantāya rattiyā bhikkhantaṃ kevalakappaṃ jetavanaṃ obhāsetvā yena bhagavā tenupasaṅkami, upasaṅkamitvā bhagavantamabhivādetvā ekamantaṃ aṭṭhāsi. Ekamantaṃ ṭhitā kho sā devatā bhagavantaṃ gāthāya icchābhāsi: Bahū devā manussā ca maṅgalāni acintayuṃ, ākaṅkhamānā sotthānaṃ brūhi maṅgalamuttamaṃ. Asevanā ca bālānaṃ paṇḍitānañca sevanā, pūjā ca pūjanīyānaṃ etaṃ maṅgalamuttamaṃ. Paṭirūpadesavāso ca pubbe ca katapuññatā, attasammāpaṇidhi ca etaṃ maṅgalamuttamaṃ. Bāhusaccañca sippañca vinayo ca susikkhito, subhāsitā ca yā vācā etaṃ maṅgalamuttamaṃ. Mātāpituupaṭṭhānaṃ puttadārassa saṅgaho, anākulā ca kammantā etaṃ maṅgalamuttamaṃ. Dānañca dhammacariyā ca ñātakānañca saṅgaho, anavajjāni kammāni etaṃ maṅgalamuttamaṃ. Āratī viratī pāpā majjapānā ca saṃyamo, appamādo ca dhammesu etaṃ maṅgalamuttamaṃ. Gāravo ca nivāto ca santuṭṭhī ca kataññutā, kālena dhammassavanaṃ etaṃ maṅgalamuttamaṃ. Khantī ca sovacassatā samaṇānañca dassanaṃ, kālena dhammasākacchā etaṃ maṅgalamuttamaṃ. Tapo ca brahmacariyañca ariyasaccāna dassanaṃ, nibbānasacchikiriyā ca etaṃ maṅgalamuttamaṃ. Phuṭṭhassa lokadhammehi cittaṃ yassa na kampati, asokaṃ virajaṃ khemaṃ etaṃ maṅgalamuttamaṃ. Etādisāni katvāna sabbatthamaparājitā, sabbattha sotthiṃ gacchanti taṃ tesaṃ maṅgalamuttamaṃ. Devaputtānaṃ etādisāni ဤဆိုခဲ့ပြီးသော 38 ပါးမင်္ဂလာတရားတို့ကို katvāna ပြုကျင့်ကုန်၍ sabbattha ခပ်သိမ်းသောရန်သူတို့နှင့် aparājitā အရှုံးမခံရ အောင်နိုင်ကြကုန်၍ sabbattha နေရာခပ်သိမ်းတို့နှင့် sotthiṃ ချမ်းသာခြင်းသို့ gacchanti ရောက်ကြရကုန်၏။ Tesaṃ ထိုမင်္ဂလာမှုပြုကြသူတို့၏ taṃ ထို 38 ဖြာမင်္ဂလာသည် uttamaṃ ကောင်းမြတ်ပြီးသော maṅgalaṃ မင်္ဂလာတရားစင်စစ်ဖြစ်ပါပေသတည်း။ Paṇidhānato paṭṭhāya tathāgatassa dasapāramiyo dasaupapāramiyo dasaparamatthapāramiyoti samatiṃsapāramiyo pañca mahāpariccāge lokatthacariyaṃ ñātatthacariyaṃ buddhatthacariyanti tisso cariyāyo pacchimabhave gabbhāvakkantiṃ jātiṃ abhinikkhamanaṃ padhānacariyaṃ bodhipallaṅke māravijayaṃ sabbaññutañāṇappaṭivedhaṃ dhammacakkappavattanaṃ nava lokuttaradhammeti sabbepime buddhaguṇe āvajjetvā vesāliyā tīsu pākārantaresu tiyāmarattiṃ parittaṃ karonto āyasmā ānandatthero viya kāruññacittaṃ upaṭṭhapetvā. ဟေ အိုသူတော်ကောင်းတို့၊ paṇidhānato ဒီပင်ကရာ ဘုရားမြတ်တံ ဘုရားစုပန်သည်အခါမှ paṭṭhāya စပြု၍ Tathāgatassa မြတ်စွာဘုရား၏ dasa pāramiyo ca 10 ပါးသော ပါရမီတို့၎င်း၊ dasa upapāramiyo ca 10 ပါးသော ဥပပါရမီတို့၎င်း၊ dasa paramatthapāramiyo ca 10 ပါးသော ပရမတ္ထပါရမီတို့၎င်း၊ iti ဤသို့ samatiṃsa pāramiyo အမျှ 30 သော ပါရမီတို့ကို၎င်း၊ pañcamahāparissāge ငါးပါးသော စွန့်ခြင်းကြီးတို့ကို၎င်း၊ lokatthacariyaṃ သတ္တဝါများအကျိုးငှာ ကျင့်တော်မူခြင်း၎င်း၊ ñātatthacariyaṃ ဆွေမျိုးအများအကျိုးငှာ ကျင့်တော်မူခြင်း၎င်း၊ buddhatthacariyaṃ ဘုရားဖြစ်ရန်အကျိုးငှာ ကျင့်တော်မူခြင်း၎င်း၊ iti ဤသို့ ဒိဋ္ဌော သုံးပါးကုန်သော စရိယာအကျင့်တို့ကို၎င်း၊ pacchimabhave ဘုရားဖြစ်မည် နောက်ဆုံးဘဝ၌ gabbhavukkhantiṃ မယ်တော်ဝမ်း၌ သက်ဆိုင်စံနေ သန္ဓေယူတော်မူခြင်းကို၎င်း၊ jātiṃ ဖွားမြင်တော်မူခြင်းကို၎င်း၊ abhinikkhamanaṃ မြတ်သော တောထွက်တော်မူခြင်းကို၎င်း၊ padhānacariyaṃ တုက္ကရစရိယာ ကျင့်တော်မူခြင်းကို၎င်း၊ bodhipallaṅke ဗောဓိပင်ခြေပလ္လင်ဘွေ၌ māravijayaṃ မၢၼ်ငါးပါး အောင်တော်မူခြင်းကို၎င်း၊ sabbaññutañāṇappaṭivedhaṃ သဗ္ဗညုတဉာဏ်ကို တိုးထင်းသိမြင်တော်မူခြင်းကို၎င်း၊ dhammacakkappavatanaṃ ဓမ္မစကြာတရား ဟောကြားတော်မူခြင်းကို၎င်း၊ nava ကိုးပါးကုန်သော lokuttaradhamme လောကုတ္တရာတရားတော်တို့ကို၎င်း၊ iti ဤသို့ sabbepi အလုံးစုံလျှင်ဖြစ်ကုန်သော ime buddhaguṇe ဤမြတ်စွာဘုရား၏ ဂုဏ်တော်ကျေးဇူးတော်တို့ကို āvajjetvā ဆင်ခြင်တော်မူ၍ Vesāliyā ဝေသာလီပြည်၏ ṭhānāntārāmantaresu တန်တိုင်သုံးတန်ကြားအရပ်တို့၌ tiyāmaṃ rattiṃ ညဉ့်သုံးရန်တို့ ကာလပတ်လုံး parittaṃ ရတနာသုတ် ပရိတ်အရံတာကို ကရုဏာတော်ပြုတော်မူသော āyasmā ānandatthero viya အရှင်အာနန္ဒမထေရ်ကဲ့သို့ kāruññacittaṃ သနားသောကရုဏာစိတ်ကို upaṭṭhapetvā ဖြစ်စေကြကုန်၍ koṭisatasahassesu cakkavāḷesu devatā, yassānaṃ paṭiggaṇhanti yañca vesāliyā pure, rogāmanussadubbhikkhasambhūtaṃ tividhaṃ bhayaṃ, khippamantaradhāpesi parittaṃ taṃ bhaṇāma he. Koṭisatasahassesu ခုတင်တသိန်းခုသော cakkavāḷesu စကြဝဠာတိုက်တို့၌ devatā နတ်ဗြဟ္မာပေါင်းတို့သည် ယဿ အကြင် ရတနာသုတ်ပရိတ်တော်၏ အာနန္ဒကု အာနန္ဒအရှင်အဝါကို paṭiggaṇhanti ခံယူကြကုန်၏။ ယံ အကြင် ရတနာသုတ်ပရိတ်တော်သည် ဝေသာလိယ ဝေသာလီမည်သော ပုရေ ပြည်၏ ပုရေ ပြည်၌ rogāmanussadubbhikkhasambhūtaṃ ရောဂါထူးခြားဘီလူးများနှင့် အစာရှားခြင်းကြောင့်ဖြစ်ပေါ်လာသော tividhaṃ သုံးပါးအပြားရှိသော bhayaṃ စဘေးကို၎င်း khippaṃ လျင်မြန်စွာ antaradhāpesi ကွယ်ပျောက်စေခဲ့ပြီ။ Taṃ parittaṃ ထိုရတနာသုတ်ပရိတ်တော်ကို mayā ငါတို့သည် bhaṇāma ရွတ်ကြကုန်စို့။ Yānīdha bhūtāni samāgatāni bhummāni vā yāni va antalikkhe, sabbeva bhūtā sumanā bhavantu athopi sakkacca suṇantu bhāsitaṃ. Idha ဤအရပ်၌ bhummāni မြေ၌ဖြစ်ကုန်သော yāni bhūtāni vā အကြင်နတ်တို့သည်၎င်း၊ antalikkhe ကောင်းကင်၌yāni bhūtāni vā အကြင်နတ်တို့သည်၎င်း၊ samāgatāni စည်းဝေးရောက်လာကြကုန်၏။ Sabbeva အလုံးစုံသာလျှင်ဖြစ်ကုန်သော te bhūtā ထိုနတ်အများတို့သည် sumanā နှစ်သက်ရွှင်လန်းဝမ်းမြောက်ကြကုန်သည် bhavantu ဖြစ်ကြကုန်လော့။ Athopi ထိုမှတပါးလည် bhāsitaṃ ငါဘုရားတရားတော်ကို sakkacca အရိုအသေပြု၍ suṇantu နာယူကြကုန်လော့။ Tasmā hi bhūtā nisāmetha sabbe, mettaṃ karotha mānusiyā pajāya, divā ca ratto ca haranti ye baliṃ, tasmā hi ne rakkhatha appamattā. Bhūtā နတ်အများတို့ tasmā hi ထိုသို့တရားနာရန် ငါဘုရားတိုက်တွန်းတော်မူခဲ့သည်အဖြစ်ကြောင့်သာလျှင် tumhe သင်တို့သည် nisāmetha နားစွင့်ကြကုန်လော့။ Sabbe အလုံးစုံကုန်သော tumhe သင်တို့သည် mānusiyā pajāya လူသားများအပေါ်၌mettaṃ ချစ်မြတ်နိုးခြင်းကို karotha ပြုကြကုန်လော့။ Ye အကြင်လူတို့သည် divā ca နေ့အခါ၌၎င်း ratto ca ညဉ့်အခါ၌၎င်း baliṃ ပူဇော်ဖွယ်ရာကို haranti ဆောင်ယူပူဇော်ကြကုန်၏။ Tasmā hi ထိုကြောင့်ပင်လျှင် ne ထိုလူသားတို့ကို appamattā မမေ့မလျော့ကြကုန်ဘဲ rakkhatha စောင့်ရှောက်ကြကုန်လော့။ Yaṃ kiñci vittaṃ idha vā huraṃ vā saggesu vā, yaṃ ratanaṃ paṇītaṃ na no samaṃ atthi tathāgatena, idampi buddhe ratanaṃ paṇītaṃ, etena saccena suvatthi hotu. Idha vā ဤလူပြည်၌၎င်း၊ huraṃ vā နဂါးကလုံစသည့် ပြည်တစ်ပါး၌၎င်း၊ yaṃ kiñci အလုံးစုံသော vittaṃ ဥစ္စာရတနာသည် atthi ရှိ၏။ Saggesu vā နတ်ပြည် ဗြဟ္မာပြည်တို့၌၎င်း၊ paṇītaṃ ကောင်းမြတ်သော yaṃ ratanaṃ ရတနာသည် atthi ရှိပါပေ။ Ettha ဤရတနာတို့တွင် tathāgatena မြတ်စွာဘုရားနှင့် samaṃ တူညီသော ရတနာကား na no atthi မရှိသည်သာတည်း။ Buddhe မြတ်စွာဘုရား၌ idampi ratanaṃ ဤရတနာ၏အဖြစ် နှစ်သက်ဖွယ် ဂုဏ်ရှိသည်လီ paṇītaṃ ထူးမြတ်လှပါပေ၏။ Etena tissavacena ဤသစ္စာစကားကြောင့် suvatthi hotu သတ္တဝါတတွေ ချမ်းသာပါစေတည်း။ Khayaṃ virāgamaddaṃ paṇītaṃ yadajjhagā saccamunisamahito, na tena dhammena samatthi kiñci, idampi dhamme ratanaṃ paṇītaṃ, etena saccena suvatthi hotu. Samāhito အရိယာမဂ် သမာဓိဖြင့် တည်ကြည်သော စိတ်ရှိတော်မူသော saccamuni သာကီနွယ်ဖွားမြတ်ဘုရားသည် khayaṃ ကိလေသာဆုံး ကုန်ပျောက်ရာဖြစ်ပေသော virāgaṃ ရာဂအတွက် ပျောက်ပြဲကင်းရှင်းရာဖြစ်ပေသော amataṃ သေခြင်းမရှိသော paṇītaṃ မရောက်ရဲစေတတ် ကောင်းမြတ်လှစွာသော yaṃ အကျင့် နိဗ္ဗာနဓာတ်တရားမြတ်ကို ejjhagā ရတော်မူခဲ့ပေပြီ။ Tena dhammena ထိုနိဗ္ဗာနဓာတ်တရားမြတ်နှင့် samaṃ တူသော kiñci တစ်စုံတစ်ခုသော တရားမျိုးသည် na atthi မရှိတော့ပေ။ Dhamme နိဗ္ဗာန်တရားတော်၌ idampi ratanaṃ ဤရတနာဟု သိသာဖွယ်အကြောင်း ဂုဏ်တော်ပေါင်းသည်လီ paṇītaṃ ထူးမြတ်လှပါပေ၏။ Etena saccena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေတည်း။ Yambuddhaseṭṭho parivaṇṇayī suciṃ samādhimānantarikaññamāhu, samādhinā tena samo na vijjati, idampi dhamme ratanaṃ paṇītaṃ, etena saccena suvatthi hotu. Buddhaseṭṭho ဘုရားမြတ်သည် suciṃ ကိလေသာကင်း အလွန်သန့်ရှင်းစင်ကြယ်ပြီးထသော yaṃ samādhiṃ အကျင့် အရိယာမဂ် သမာဓိကို parivaṇṇayī အနီးနီးထုတ်ဖော်ချီးကျူးတော်မူခဲ့လေပြီ။ Yaṃ samādhiṃ အကျင့် အရိယာမဂ် သမာဓိကိုပင် anantarikaṃ မိမိအခြားမဲ့ အကျိုးပေးတတ်သည့် anantarika သမာဓိဟူ၍လည်း āhu ဘုရားစုစု မိန့်တော်မူကြကုန်ပြီ။ Tena samādhinā ထိုအရိယာမဂ် သမာဓိနှင့် သဘောတူညီသော သမာဓိမျိုးကား na vijjati မရှိတော့ပေ။ Dhamme အရိယာမဂ်တရားတော်၌ idampi ratanaṃ ဤရတနာ၏အဖြစ် နှစ်သက်ဖွယ်ကောင်း ဂုဏ်တော်ပေါင်းသည်လီ paṇītaṃ ထူးမြတ်လှပါပေ၏။ Etena saccavajjena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေတည်း။ Ye puggalā aṭṭha sataṃ pasatthā cattāri etāni yugāni honti, te dakkhiṇeyyā sugatassa sāvakā, etesu dinnāni mahapphalāni, idampi saṅghe ratanaṃ paṇītaṃ, etena saccena suvatthi hotu. Sataṃ ဘုရားအစရှိသော သူတော်ကောင်းတို့သည် pasatthā ချီးမွမ်းကုန်သော ye puggalā အကြင် အရိယာပုဂ္ဂိုလ်တို့သည် အတ္တရှိရောက်တို့သည် honti ဖြစ်ကုန်၏။ Etāni ထိုအရိယာပုဂ္ဂိုလ်တို့သည် cattāri yugāni မဂ်ဖိုနှစ်လီအညီ တွဲကုန်းလေးစုံတို့သည် honti ဖြစ်ကုန်၏။ Sugatassa မြတ်စွာဘုရား၏သာဝက တပည့်သာဝကဖြစ်ကြကုန်သော ete puggalā ထိုအရိယာပုဂ္ဂိုလ်တို့သည် dakkhiṇeyyā ကံနှင့်အကျိုးမျှော်ကိုးရည်သံ အလှူကောင်းအလှူမှန်ကို ခံယူတော်မူတတ်ကြပေကုန်၏။ Etesu ထိုအရိယာပုဂ္ဂိုလ်တို့၌ dinnāni လှူအပ်သမျှအလှူဒါနတို့သည် mahapphalāni ကြီးကျယ်ဖွံ့ဖြိုးသည့်အကျိုးရှိကြပေကုန်၏။ Saṅghe အရိယာသံဃာတော်၌ idampi ratanaṃ ဤရတနာ၏အဖြစ် နှစ်သက်ဖွယ်ဂုဏ်တော်သည်လီ paṇītaṃ ထူးမြတ်လှပါပေ၏။ Etena saccena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေတည်း။ Ye suppayuttā manasā daḷhena nikkāmino gotamasāsanamhi, te pattipattamattā vigayha laddhā mudhā nibbutiṃ bhuñjamānā. Idampi saṅghe ratanaṃ paṇītaṃ, etena saccena suvatthi hotu. Ye အကြင် ရဟန္တာ သခင်ရှင်သူမြတ်တို့သည် daḷhena မြဲမြံတည်တံ့သော manasā သမာဓိနှင့်ယှဉ်သော စိတ်ဓာတ်ဖြင့် suppayuttā လွန်စွာကြိုးစားအားထုတ်ကြကုန်သည်ဖြစ်၍၊ gotamasāsanamhi ဂေါတမဘုရားရှင်၏သာသနာတော်၌ nikkāmino ကိလေသာတို့မှ ကင်းကွာလွတ်မြောက်တော်မူကြကုန်၏။ Te ထိုရဟန္တာသခင်ရှင်သူမြတ်တို့သည် amataṃ နိဗ္ဗာန်ဓာတ်ကို vigayha အာရုံယူလျက် သက်ရောက်ကြကုန်၍၊ mudhā တရွေးသားများ ပစ္စည်းမကုန်ကြရဘဲ laddhā လိုရာခဏ အလွယ်ပင်ရတော်မူကြကုန်၍ နိဗ္ဗုတိံ ဖလသမ္မာပတ္ အငြိမ့်တအရပ်သားကို ဘုဇ္ဇမာန ခံစားကြကုန်လျက် ပါဠိပါဒ ရဟတ္တဘုသို့ ဆိုက်ရောက်ကြကုန်၏။ သံဃေ ရဟန်းသံဃာ ရဟန္တာသံဃာတော်၌ ဣဒံ ပိယတနံ ဤရတနာ၏အဖြစ် နှစ်သက်ဖွယ်ဂုဏ်ရှိသည် ပဏီတံ ထူးမြတ်လှပါပေ၏။ ဧတေန သစ္စေန ဤသစ္စာစကားကြောင့် သုဝတ္ထိ ဟောတု သတ္တဝါတွေ ချမ်းသာပါစေတည်း။ ယထိန္ဒာခိလော ပထဝီ သိတော တိယျာ စတုဗ္ဘိ ဝါတေဟိ အသမ္ပကမ္ပိယော ဓာတုပ္ပမန္တပုရိသံ ဝဒာမိ ယော အရိယသစ္စာနိ အဝဇ္ဇာ ပဿတိ။ ဣဒမိ သံဃေ ရတနာပဏီတံ ဧတေန သစ္စေန သုဝတ္ထိ ဟောတု။ ပထဝီ သိတော မြေ၌ဝင်ပြီးတည်၍နေသော ဣန္ဒခိလော လွန်စွာမြဲမြံ တဂါးတိုင်သည် ဝါ တဂါးတိုင်သော စတုဗ္ဘိ အရပ်လေးမျက်နှာတို့မှ ဝါတေဟိ ဤလေပြင်းမုန်တိုင်းတို့သည် အသမ္ပကမ္ပိယော မလှုပ်ရှားစေနိုင်သည် တိယျာ ယတ္ထ ဖြစ်ကြပြီ။ တကဲ့သို့ ယော သပ္ပုရိသော အကြင်သောတာပန်ပုဂ္ဂိုလ်များသည် အရိယသစ္စာနိ အရိယသစ္စာတို့ကို အဝဇ္ဇာ မဲ့ဉာဏ်ဖြင့် သတ်၍ ပဿတိ သိမြင်၏။ တံ သပ္ပုရိသံ ထိုသောတာပန်ပုဂ္ဂိုလ်ကို ဓာတုပ္ပမံ ထိုတဂါးတိုင်ကြီးပမာ နှိုင်းခိုင်းစရာရှိသူဟု၍ အငါဘုရားသည် ဝဒာမိ ဟောတော်မူ၏။ သံဃေ သောတာပန်သံဃာတော်၌ ဣဒံပိ ရတနံ ဤရတနာ၏အဖြစ် နှစ်သက်ဖွယ်ဂုဏ်ရှိသည် ပဏီတံ ထူးမြတ်လှပါပေ၏။ ဧတေန သစ္စေန ဤသစ္စာစကားကြောင့် သုဝတ္ထိ ဟောတု သတ္တဝါတွေ ချမ်းသာပါစေတည်း။ ယေ အရိယသစ္စာနိ ဝိဘဝယန္တိ ဂမ္ဘီရပည္ညေန သုဒေသိတာနိ ကိဉ္စာပိ တေ ဟောန္တိ ပုသံ ပမတ္တာ န တေ ဘဝံ အဋ္ဌမမ အဓိယန္တိ။ ဣဒံမိ သံဃေ ရတနာပဏီတံ ဧတေန သစ္စေန သုဝတ္ထိ ဟောတု။ ယီ အကြင် သဒ္ဓဂတု ပရမသောတာပန်ပုဂ္ဂိုလ်တို့သည် ဂမ္ဘီရပည္ညေန နက်နဲသောဉာဏ်တော်ရှင် သဗ္ဗညုဘုရားရှင်သည် သုဒေသိတာနိ ကောင်းစွာဟောကြားတော်မူအပ်ကုန်သော အရိယသစ္စာနိ အရိယသစ္စာတရားတို့ကို ဝိဘဝယန္တိ ကိုယ်သဏ္ဌာန်တွင် မဲ့ဉာဏ်ဖြစ်ပွားထင်ရှားအောင် ပြုတော်မူကြကုန်၏။ တေ ထိုသဒ္ဓဂတု ပရမသောတာပန်ပုဂ္ဂိုလ်တို့သည် ပုသံ အလွန်အကဲ ပမတ္တာ စည်းစိမ်ယစ်၍ မေ့လျော့ကြကုန်သည် ကိဉ္စာပိ ဟောန္တိ အကယ်၍ကား ဖြစ်တတ်ကုန်သေး၏။ တထာပိ ထိုသို့ပင် မေ့လျော့ကြကုန်သော်လည်း တေ ထိုသဒ္ဓဂတု ပရမသောတာပန်ပုဂ္ဂိုလ်တို့သည် အဋ္ဌမံ ရှစ်ကြိမ်မြောက်သော ဘဝံ ဘဝခန္ဓာကို န အဓိယန္တိ ယူရို့မရှိကြလေကုန်။ သံဃေ သောတာပန်သံဃာတော်၌ ဣဒံမိ ရတနာ ဤရတနာဟု သိသံယတုံ ဂုဏ်ရှိသည် ပဏီတံ ထူးမြတ်လှပါပေ၏။ ဧတေန သစ္စေန ဤသစ္စာစကားကြောင့် သုဝတ္ထိ ဟောတု သတ္တဝါတွေ ချမ်းသာပါစေတည်း။ သဟဝေ သဒ္ဒသနသမ္ပဒါယ တယသု ဓမ္မာ ဇဟိတာ ဘဝန္တိ။ သက္ကာယဒိဋ္ဌိ ဝိသိကိဉ္စိ တေဇ သီလဗ္ဗတံ ဝါပိ ယတတ်ထိ ကိဉ္စိ။ အသ ထိုသောတာပန်ပုဂ္ဂိုလ်သည် ဒဿနသမ္ပဒါယ သောတာပတ္တိမဲ့ဉာဏ်၏ ပြည့်စုံခြင်းနှင့် သဟဝ အတူမကွာတပြိုင်နက်သာလျှင် သက္ကာယဒိဋ္ဌိ သက္ကာယဒိဋ္ဌိ၎င်း၊ ဝိသိကိဉ္စိ တေဇ ဝိသိကိဉ္စာ၎င်း၊ သီလဗ္ဗတံ ဝါပိ သီလဗ္ဗတ၎င်း၊ ဣတိ ဤသို့ တယော သုံးပါးကုန်သော ဓမ္မတရားတို့သည် ဇဟိတာ အရှင်းအပြ ပယ်ရှားအပ်ကုန်သည် ဘဝန္တိ ဖြစ်ကုန်၏။ ကိဉ္စိ အချို့သော ယံ အကြင် ကိလေသာသည် အတ္ထိ ရှိ၏။ တံပိ ထိုကိလေသာအချို့ကိုလည်း ဇဟိတံ ပယ်အပ်ပေပြီ။ စတူဟပါပါယေဟိ ဇာ ဝိပ္ပမုတ္တော ဆစ္စာပိ ဌာနာနိ အဘဘကာတုံ။ ဣဒံမိ သံဃေ ရတနာပဏီတံ ဧတေန သစ္စေန သုဝတ္ထိ ဟောတု။ သော ထိုသောတာပန်ပုဂ္ဂိုလ်များသည် စတူဟပါပါယေဟိ ဇာ အပါယ်လေးဘုံတို့မှလည်း ဝိပ္ပမုတ္တော လွတ်မြောက်ကြပေပြီ။ ဆ ခြောက်ပါးကုန်သော ဘိဌာနာနိ စ ယုတ်ညံ့သောအကြောင်းစု အမှုအပြစ်တို့ကိုလည်း ကာတုံ ပြုခြင်းငှာ အဘဗော မထိုက်တော့ပေ။ သံဃေ သောတာပန်သံဃာတော်၌ ဣဒံမိ ရတနာ ဤရတနာ၏အဖြစ် နှစ်သက်ဖွယ်ဂုဏ်ရှိသည် ပဏီတံ ထူးမြတ်လှပါပေ၏။ ဧတေန သစ္စေန ဤသစ္စာစကားကြောင့် သုဝတ္ထိ ဟောတု သတ္တဝါတွေ ချမ်းသာပါစေတည်း။ ကိဉ္စာပိ သော ကံ မာ ကရောတိ မာမကံ ကာယေန ဝါစာ ဥဒ စေတသာ ဝါ အဘဘသော တဿ ပဋိစ္ဆာဒာယ အဘဗာဒာ ဒိဋ္ဌပဒဿ ဟုဒ္ဓံ။ ဣဒံမိ သံဃေ ရတနာပဏီတံ ဧတေန သစ္စေန သုဝတ္ထိ ဟောတု။ သော ထိုသောတာပန်ပုဂ္ဂိုလ်များသည် ကာယေန ဝါ ကိုယ်ဖြင့်သော်၎င်း၊ ဝါစာယ ဝါ နှုတ်ဖြင့်သော်၎င်း၊ ဥဒ ထို့ပြင် စေတသာ ဝါ စိတ်ဖြင့်သော်၎င်း၊ ပါပကံ ကမ္မံ မကောင်းသောပြစ်မှုကို ကိဉ္စာပိ ကရောတိ မသိကပ်၍ မေ့လျော့သမှုပြုမိစေကာမူ။ သော ထိုသောတာပန်ပုဂ္ဂိုလ်များသည် တဿ ထိုပြုမိသောအပြစ်ကို ပဋိစ္စတရား ဖုံးကွယ်ထိန်းဝှက်ခြင်း အဘဘိ မထိုက်တော့ပေ။ ဒိဋ္ဌပဋ္ဌာသ မဲ့ဖြင့်မြင်သည့် နိဗ္ဗာန်ရှိသော အရိယသောတာပန်ပုဂ္ဂိုလ်၏ အဘဘတာ မကောင်းအမှု ပြုမိသောအခါ ကွယ်ကာဖုံးမှု မပြုထိုက်သူ၏အဖြစ်ကို ဗုဒ္ဓရှင်တော်ဘုရား ဟောကြားတော်မူအပ်ပေ၏။ သံဃေ သောတာပန်သံဃာတော်၌ ဣဒံ မိ ရတနံ ရတနာဟု သိသာရတုံ ဤဂုဏ်တော်သည်လီ ပဏီတံ ထူးမြတ်လှပါပေ၏။ ဧတေန သစ္စေန ဤသစ္စာစကားကြောင့် သုဝတ္တိ ဟောတု သတ္တဝါတွေ ချမ်းသာပါစေသတည်း။ ဝဏ္ဏဘဂုံ ဘိယရ ပုတ်တိတကိ ဂိမ်မာန မသေ ပထမသမိန် ဂိမ်မေ တတုပမဓမ္မဝရံ အတေသယိ နိဗ္ဗာနဂါမိံ ပရမံ ဟိတာယ ဣဒံ မိ ဗုဒ္ဓေ ရတနံ ပဏီတံ ဧတေန သစ္စေန သုဝတ္တိ ဟောတု။ ဂိမ်မာန နွေလတို့တွင် ပထမသမိန် ဂိမ်မေ နွေဦးအစဖြစ်ပေသော မသေတကူလ၌ ပုတ်တိတကိ ကောင်းစွာပွင့်သည့် ခက်ဖြားစုံရှိပေသော ဝဏ္ဏဘဂုံ ဘိ တောအုပ်သည် သတိရိကော ယထာ ကျက်သရေရှိလေပြီသကဲ့သို့ တတုပမံ သတ္တအနက် နှစ်ချက်စုံကာ ထိုတောအုပ်လင် ပုံပမာရှိပေသော နိဗ္ဗာနဂါမိံ နိဗ္ဗာန်သို့ရောက်ကြောင်းဖြစ်သော ဓမ္မဝရံ သုံးဘုံပိဋကတရားတော်မြတ်ကို ပရမံ ဟိတာယ နိဗ္ဗာနတ္တ အမြတ်ဆုံးအကျိုးစီးပွားအလို့ငှာ အတေသယိ ဟောကြားတော်မူခဲ့ပေပြီ။ ဗုဒ္ဓေ မြတ်စွာဘုရား၌ ဣဒံ မိ ရတနံ ရတနာဟု သိသာရတုံ ဤဂုဏ်တော်သည်လီ ပဏီတံ ထူးမြတ်လှပါပေ၏။ ဧတေန သစ္စေန ဤသစ္စာစကားကြောင့် သုဝတ္တိ ဟောတု သတ္တဝါတို့ ချမ်းသာပါစေသတည်း။ ဝရော ဝရညူ ဝရဒေါ ဝရဟရော အနုတ္တရော ဓမ္မဝရံ အတေသယိ ဣဒံ မိ ဗုဒ္ဓေ ရတနံ ပဏီတံ ဧတေန သစ္စေန သုဝတ္တိ ဟောတု။ ဝရော စိတ်ထားမြတ်သူ လူနာအမြတ် လိုလားတောင့်တအမြတ်တော်မူပေထသော ဝရညူ အမြတ်ဆုံးမှ နိဗ္ဗာန်ကိုလီ သိတော်မူထသော ဝရဒေါ အမြတ်တရားကို ပေးသနာတော်မူတတ်ထသော ဝရဟရော ကျင့်စရာကောင်း ရှေးဟောင်းလမ်းများကို ယူဆောင်တော်မူတတ်ထသော အနုတ္တရော သာလွန်သူမထင် အမြတ်ဆုံးဘုရားရှင်သည် ဓမ္မဝရံ တရားတော်မြတ်ကို အတေသယိ ဟောကြားတော်မူခဲ့ပေပြီ။ ဗုဒ္ဓေ မြတ်စွာဘုရား၌ ဣဒံ မိ ရတနံ ဤရတနာ၏အပြင် နှစ်သက်ဖွယ်ဂုဏ်ကြီးသည်လီ ပဏီတံ ထူးမြတ်လှပါပေ၏။ ဧတေန သစ္စေန ဤသစ္စာစကားကြောင့် သုဝတ္တိ ဟောတု သတ္တဝါတို့ ချမ်းသာပါစေသတည်း။ ခိဏံ ပုရာဏံ နဝ နတ္ထိ သမ္ဘဝံ ဝိရတစိတ္တာယတိကေ ဘဝသမိင် တေ ခိဏဘီဇာ အဝိရုံ ဟိ သန္တာ နိဗ္ဗန္တိ ဓီရာ ယထာယံ ပဒိပော ဣဒံ မိ သံဃေ ရတနံ ပဏီတံ ဧတေန သစ္စေန သုဝတ္တိ ဟောတု။ ယေ သံ ခိဏ သဝါနံ အကြင် ရဟန္တာသခင်ရှင်သူမြတ်တို့အား ပုရာဏံ ရှေးကံဟောင်းစု ကုသိုလ်အကုသိုလ်သည် ခိဏံ သတ္တိကင်းခြင်း ကုန်ပျောက်ခဲ့ရပေပြီ။ နဝံ အသစ်ဖြစ်သောကံသည်လီ နတ္ထိ သမ္ဘဝံ ထင်ရှားဖြစ်ပေါ်ခြင်းငှာလျှင် မရှိတော့ပေ။ အာယတိကေ ဘဝသမိင် နောင်ဖြစ်ရမည်ဘဝအသစ်၌ ဝိရတစိတ္တာ တွယ်တာမက်မောခြင်းကင်းသော စိတ်ရှိတော်မူကြကုန်၏။ တေ ခိဏသဝါ ထိုရဟန္တာသခင်အရှင်သူမြတ်တို့သည် ခိဏဘီဇာ ကုန်ပြီးသော ပဋိသန္ဓေမျိုးစေ့ရှိတော်မူကြကုန်၏။ အဝိရုံ ဟိ သန္တာ ဘဝဆက်တည် စည်ပင်ရေးဝယ်တွယ်တာသော ဆန္ဒရှိတော်မမူကြလေကုန်။ အယံ ပဒိပော ဤဆီမီးသည် နိဗ္ဗာတိ ယထာ ငြိမ့်လေပြီသကဲ့သို့ ဓီရာ ပညာရှိအစစ်ဖြစ်တော်မူကြကုန်သော တေ ခိဏသဝါ ထိုရဟန္တာသခင်အရှင်သူမြတ်တို့သည် နိဗ္ဗန္တိ သံသရာစက် ယဟ အဆက်ပြတ်၍ စပ်စုံရုပ်သိမ်းချုပ်ငြိမ်းတော်မူကြလေကုန်၏။ သံဃေ ရဟန္တာသံဃာတော်၌ ဣဒံ မိ ရတနံ ဤရတနာ၏အပြင် နှစ်သက်ဖွယ်ဂုဏ်ကြီးသည်လီ ပဏီတံ ထူးမြတ်လှပါပေ၏။ ဧတေန သစ္စေန ဤသစ္စာစကားကြောင့် သုဝတ္တိ ဟောတု သတ္တဝါတို့ ချမ်းသာပါစေသတည်း။ Yānīdha bhūtāni samāgatāni, bhummāni vā yāni va antalikkhe, tathāgataṃ devamanussapūjitaṃ, buddhaṃ namassāma suvatthi hotu. Idha ဤအရပ်၌ bhummāni မြေ၌ဖြစ်ကုန်သော yāni bhūtāni ဝါခြင်းနတ်တို့သည်၎င်း၊ antalikkhe ကောင်းကင်၌ yāni bhūtāni ဝါခြင်းနတ်တို့သည်၎င်း၊ samāgatāni စုဝေးရောက်လာကြကုန်၏။ Te mayaṃ ထိုငါတို့သည် devamanussapūjitaṃ နတ်လူအများလေးစားကောရောပူဇော်အပ်ပေသော tathāgataṃ တထာဂတမြည်တော်ရှိသော buddhaṃ မြတ်စွာဘုရားကို namassāma ရှိခိုးကြပါကုန်၏။ Suvatthi hotu သတ္တဝါတို့ချမ်းသာပါစေတည်း။ Yānīdha bhūtāni samāgatāni bhummāni vā yāni va antalikkhe, tathāgataṃ devamanussapūjitaṃ dhammaṃ namassāma suvatthi hotu. Idha ဤအရပ်၌ bhummāni မြေ၌ဖြစ်ကုန်သော yāni bhūtāni vā အကြင်နတ်တို့သည်၎င်း၊ antalikkhe ကောင်းကင်၌ yāni bhūtāni vā အကြင်နတ်တို့သည်၎င်း၊ samāgatāni စုဝေးရောက်လာကြကုန်၏။ Te mayaṃ ထိုငါတို့သည် devamanussapūjitaṃ နတ်လူအများလေးစားခေါ်ဝေါ်ပူဇော်အပ်ပေသော tathāgataṃ တထာဂတအမည်တော်ရှိသော dhammaṃ တရားတော်မြတ်ကို namassāma ရှိခိုးကြပါကုန်၏။ Suvatthi hotu သတ္တဝါတို့၏ချမ်းသာပါစေတည်း။ Yānīdha bhūtāni samāgatāni bhummāni vā yāni va antalikkhe, tathāgataṃ devamanussapūjitaṃ saṅghaṃ namassāma suvatthi hotu. Idha ဤအရပ်၌ bhummāni မြေ၌ဖြစ်ကုန်သော yāni bhūtāni vā အကြင်နတ်တို့သည်၎င်း၊ antalikkhe ကောင်းကင်၌ yāni bhūtāni vā အကြင်နတ်တို့သည်၎င်း၊ samāgatāni စုဝေးရောက်လာကြပေကုန်၏။ Te mayaṃ ထိုငါတို့သည် devamanussapūjitaṃ နတ်လူအများလေးစားခေါ်ဝေါ်ပူဇော်အပ်ပေသော tathāgataṃ တထာဂတအမည်တော်ရှိသော saṅghaṃ သံဃာတော်မြတ်ကို namassāma ရှိခိုးကြပါကုန်၏။ Suvatthi hotu သတ္တဝါတို့၏ကိုယ်စိတ်နှစ်ဖြာချမ်းသာကြပါစေတည်း။ Yassānubhāvato yakkhā neva dassenti bhīsanaṃ, yamhi cevānuyuñjanto rattindivamatandito, sukhaṃ supati sutto ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. ဟေဢို သူတော်ကောင်းတို့ yassa ပရိသတ် အကြင် mettasu ပရိတ်တော် ānubhāvato အစွမ်းရှိန်ဆုံး အာနုဘော်ကြောင့် yakkhā နတ်အများတို့သည် bhīsanaṃ ကြောက်မက်ဖွယ် အာရုံမျိုးစုံကို neva dassenti မပြဝံ့ကြလေကုန်။ Yamhi ceva အကြင် mettasu ပရိတ်တော်၌သာလျှင် rattindivaṃ နေ့ညမပြတ် အခါခပ်သိမ်း matandito ပျင်းရိခြင်းအလျင်မရှိဘဲ anuyuñjanto ဖန်တလဲလဲ စွဲမြဲရွတ်ပွားအားထုတ်သောသူသည် sukhaṃ ချမ်းချမ်းသာသာ supati အိပ်စက်ရပေ၏။ Sutto အိပ်ပျော်သည်ရှိသော kiñci တစ်စုံတစ်ခုသော pāpaṃ ca အိပ်မက်ဆိုးကိုလည်း na passati မမြင်မက်ရ။ Evamādiguṇūpetaṃ ဤသို့အစရှိသော အကျိုးဂုဏ်အင်အာနိသင်နှင့်ပြည့်စုံပေသော taṃ parittaṃ ထိုမေတ္တာသုတ်ပရိတ်တော်ကို mayaṃ ငါတို့သည် bhaṇāma ရွတ်ပွားကြပါကုန်စို့။ Karaṇīyamatthakusalena yattha santaṃ padaṃ abhisamecca, sakko ujū ca suhujū ca suvaco cassa mudu anatimānī. Santussako ca subharo ca appakicco ca sallahukaṃ vutti, santindriyo ca nipako ca appagabbho kulesvananugiddho. Na ca khuddam ācare kiñci yena viññū pare upavadeyyuṃ. Sukhino vā khemino hontu sabbasattā bhavantu sukhitattā. Ye keci pāṇabhūtatthi tasā vā thāvarā vā anavasesā, dīghā vā ye va mahantā majjhimā rassakā aṇukathūlā, diṭṭhā vā ye va adiṭṭhā ye va dūre vasanti avidūre, bhūtā vā sambhavesī vā sabbasattā bhavantu sukhitattā. Na paro paraṃ nikubbetha nātimaññetha katthaci naṃ kañci, byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttamāyusā ekaputtamanurakkhe, evamhi sabbabhūtesu mānasambhāvaye aparimāṇaṃ. Mettañca sabbalokasmiṃ mānasambhāvaye aparimāṇaṃ, uddhaṃ adho ca tiriyañca asambādhaṃ averamasapattaṃ. Tiṭṭhaṃ caraṃ nisinno vā sayāno yāvatāssa vitamiddho, etaṃ satiṃ adhiṭṭheyya brahmametaṃ vihāramidhamāhu. Diṭṭhiñca anupagamma sīlavā dassanena sampanno, kāmesu vineyya gedhaṃ na hi jātu gabbhaseyya punaretīti. Sabbāsīvisajātīnaṃ dibbamantāgadaṃ viya, yannāseti visaṃ ghoraṃ sesañcāpi parissayaṃ. Āṇākkhettamhi sabbattha sabbadā sabbapāṇinaṃ, sabbasopi nivāreti parittaṃ taṃ bhaṇāma he. ဟေဢို သူတော်ကောင်းတို့ dibbamantāgadaṃ နတ်မှန်တနတ်စီးဝါသည် sabbāsīvisajātīnaṃ လျင်သောအဆိပ်ရှိသော မြွေမျိုးမှန်သမျှတို့၏ ghoraṃ ပြင်းထန်လှစွာသော visaṃ အဆိပ်ကို nāseti viya အလျင်ပျောက်ပြေပျက်စီးစေတတ်လေပြီသကဲ့သို့ tattha ထိုအတူ yaṃ parittaṃ အကြင် ခန္ဓာသုတ် ပရိတ်တော်သည် sabbadā အလုံးစုံသော āṇākkhettamhi အာဏာခေတ်အတွင်း၌ sabbapāṇinaṃ အလုံးစုံသောသတ္တဝါတို့၏ ghoraṃ ပြင်းထန်လှစွာသော visañca အဆိပ်ကို၎င်း sesaṃ အဆိပ်မှကျွင်းသော parissayañcāpi ဘေးရန်အမျိုးမျိုးကို၎င်း sabbadā ခါခပ်သိမ်း sabbasopi အကြွင်းမဲ့ထင်အကုန်ပင် nivāreti မြစ်တားပယ်ရှားနိုင်ပေ၏။ Taṃ parittaṃ ထိုခန္ဓာသုတ်ပရိတ်တော်ကို mayaṃ ငါတို့သည် bhaṇāma ရွတ်ဖတ်ကြပါကုန်စို့။ upekkhīhi me mettaṃ mettaṃ erāpathehi me. Chabyāputtehi me mettaṃ mettaṃ kaṇhāgotamakehi ca. Apādakehi me mettaṃ mettaṃ dvipādakehi me. Catuppadehi me mettaṃ mettaṃ bahuppadehi me. Mā maṃ apādako hīti, mā maṃ hīti dvipādako, mā maṃ catuppado hīti, mā maṃ hīti bahuppado. Sabbe sattā sabbe pāṇā sabbe bhūtā ca kevalā. Sabbe bhadrāni passantu mā kiñci pāpamāgamā. Appamāṇo buddho, appamāṇo dhammo, appamāṇo saṅgho. Pamāṇavantāni sarisabbāni, ahi vicchikā satapadī uṇṇanābhī sarabū mūsikā. Katā me rakkhaṃ katā me parittaṃ paṭikkamantu bhūtāni. So ahaṃ namo bhagavato, namo sattannaṃ sammāsambuddhānaṃ. Pūrentaṃ bodhisambhāre nibbutaṃ morayoniyaṃ, yena saṃvihitā rakkhaṃ sataṃ vanesarā. Cirassa vāyamantāpi neva sakkhiṃsu gaṇhituṃ, brahmamantanti akkhātaṃ parittaṃ taṃ bhaṇāma he. ဟေ အိုသူတော်ကောင်းတို့၊ bodhisambhāre သဗ္ဗညုတဉာဏ်ရရန် ထောက်ကူပါရမီ အဆောက်အဦးတို့ကို pūrentaṃ ဖြည့်ခြင်းဆည်းဖူးတော်မူတတ်သော morayoniyaṃ ဥဒေါင်းမျိုး နနိဗ္ဗာန်ဖြစ်တော်မူသော yena ပရိတေန အကြင် မောရသုတ် ပုရိတ်တော်ဖြင့် saṃvihitā rakkhaṃ ကောင်းစွာပြုစေခြင်းအားဖြင့် စောင့်ရှောက်ကာကွယ်မှုရှိတော်မူသော mahāsataṃ ဘုရားအလောင်း ဦးရွှေဥဒေါင်းမင်းကို vanesarā 83 မုဆိုးတို့သည် cirassa နှစ်ပေါင်း 700 ရှိမြင့်ကြအောင် vāyamantāpi ဖမ်းမိဖို့ရန် ကြိုးစားကြပါကုန်သော်လည်း gaṇhituṃ လက်ရဖမ်းယူခြင်းငှာ neva sakkhiṃsu မတတ်နိုင်ကြကုန်သည်သာလျှင်တည်း။ Brahmamantanti ဗြဟ္မမန္တန် ထူးမြတ်သောမန္တန်တော်ဟူ၍ akkhātaṃ ရှင်တော်ဘုရား ချီးကျူးမြွက်ကြားတော်မူအပ်သော taṃ parittaṃ ထိုမောရသုတ် ပုရိတ်တော်ကို mayaṃ ငါတို့သည် bhaṇāma ရွတ်ဖတ်ကြပါကုန်စို့။ Udetayaṃ cakkhumā ekarājā harissavaṇṇo paṭhavippabhāso. Taṃ taṃ namassāmi harissavaṇṇaṃ paṭhavippabhāsaṃ, tayajja guttā viharemu divasaṃ. Ye bhiyā videhu sabbadhamme, te me namo te ca maṃ pālayantu. Namatthu buddhānaṃ namatthu bodhiyā, namo vimuttānaṃ namo vimuttiyā. Imaṃ so parittaṃ katvā moro carati esanā. Apetayaṃ cakkhumā ekarājā harissavaṇṇo paṭhavippabhāso. Taṃ taṃ namassāmi harissavaṇṇaṃ paṭhavippabhāsaṃ, tayajja guttā viharemu rattiṃ. Ye bhiyā videhu sabbadhamme, te me namo te ca maṃ pālayantu. Namatthu buddhānaṃ namatthu bodhiyā, namo vimuttānaṃ namo vimuttiyā. Imaṃ so parittaṃ katvā moro vāsamakappayī. Pūrentaṃ bodhisambhāre nibbutaṃ vuṭṭhajātiyaṃ, yassa tejena dāvaggi mahāsataṃ vivajjayi. Therassa sāriputtassa lokanāthena bhāsitaṃ, kappaṭṭhāyi mahātejaṃ parittaṃ taṃ bhaṇāma he. ဟေ အိုသူတော်ကောင်းတို့၊ bodhisambhāre သဗ္ဗညုတဉာဏ်ရရန် ထောက်ကူပါရမီ အဆောက်အဦးတို့ကို pūrentaṃ ဖြည့်ခြင်းဆည်းဖူးတော်မူသော vuṭṭhajātiyaṃ ငုံအမျိုး၌ နိဗ္ဗာန်ဖြစ်တော်မူရသော mahāsataṃ ဘုရားအလောင်းငုံမင်းကို yassa parittassa အကြင် ဝဋ္ဌသုတ် ပုရိတ်တော်၏ tejena အစွမ်းအာနုဘော်ကြောင့် dāvaggi တောမီးသည် vivajjayi ရှောင်ကွင်းရလေပြီ။ Sāriputtassa သာရိပုတ္တရာအမည်တော်ရှိသော therassa မထေရ်မြတ်အား lokanāthena လောကသားတို့၏ အားထားကိုးကွယ်ရာ မြတ်စွာဘုရားသည် bhāsitaṃ ဟောတော်မူအပ်သော kappaṭṭhāyi တကမ္ဘာလုံးစက်မပြတ်အရှိ တည်သောသဘောရှိပေသော mahātejaṃ ကြီးမားသောအစွမ်းအာနုဘော်ရှိပေသော taṃ parittaṃ ထိုဝဋ္ဌသုတ် ပုရိတ်တော်ကို mayaṃ ငါတို့သည် bhaṇāma ရွတ်ကြကုန်စို့။ Punaparaṃ yathā homi magadhe vuṭṭhapotako, ajātapakkho taruṇo mantappeti kulāvake. Mukhatuṇḍakena haritvā mātā posayati mamaṃ, tassa bhassena jīvāmi natthi me kāyikaṃ balaṃ. Saṃvatsare gimhasamaye dvādāho padīpati, upakessari amhākaṃ pāvako kaṇhavuṭṭhani. Dhammadhamā iti evaṃ sadāyanto mahāsikhī, anupubbena ca piṇḍo aggi mama upagami. Aggiveghābhayāpīṭā tasitā mātā pitā mama, kulavagge maṃ sādhitvā attānaṃ parimocayaṃ. Pāṭipagge pajahāmi natthi me kāyakaṃ balaṃ, sohaṃ akatiko tattha evaṃ cintitahaṃ tadā. Ye cāhaṃ upaddaveyyaṃ pīto tasita vedito, te maṃ ohāya pakkaṇā kathaṃ me esa kātave. Atthi loke sīlaguṇo sijjhanto seyyanuddayā, tena sijjhena kāhāmi tejagiriyamuttamaṃ. Āvajjetvā dhammabalaṃ saritvā pubbake jine, tejabalamavassāya tejagiriyamakāsahaṃ. Santi pakkhā apattanā santi pādā avañcanā, mātā pitā ca nikkhantā jātaveda paṭikkama. Saha sijjhe kate mayhaṃ mābhijālito sikhī, vijjesi soḷasa karīsāni udakaṃ patvā yathā sikhī. Sijjhena me samo natthi esā me tejapāramī.